ສະບາຍດີ ແສງດາວມາຖ່າຍໄລຟ໌ສົດໆຢູ່ບຶງທາດຫຼວງເນາະ ອີກເທື່ອໜຶ່ງ. ຖ້າໃຜບໍ່ເຄີຍເຫັນ ຫຼືວ່າບໍ່ເຄີຍມາທ່ຽວບຶງທາດຫຼວງ ເຮົາຊິຖ່າຍໃຫ້ເບິ່ງເນາະເຈົ້າ. ອັນນີ້ເປັນສະຖານທີ່ຈອດລົດ. ໂອ້ ສະບາຍດີ ຂໍເວລາສຳພາດໜ້ອຍໜຶ່ງໄດ້ບໍ່? ສຳພາດຫຍັງເນາະ? ເຈົ້າ ທຳມະດາລະ ອ້າຍມາຈາກລາວແຄນາດາມີເດຍເນາະ. ໂດຍ ຖ່າຍສຳພາດທາງອິນເຕີເນັດ ຢູທູບລະ. ແຕ່ອັນນີ້ນ້ອງເປັນສະຖານທີ່ຈອດລົດບໍ່ເຈົ້າ? ໂດຍ ແມ່ນແລ້ວ. ແລ້ວເຂົາເຈົ້າເອົາມື້ໜຶ່ງ ຫຼືວ່າເປັນຊົ່ວໂມງໜຶ່ງເທົ່າໃດ ຄັນມາຈອດຢູ່ຫັ້ນ? ອໍ ໂຕນີ້ຈະເປັນ ເຈົ້າ ມື້ໜຶ່ງບໍ່? ແມ່ນວ່າເສຍເທົ່າໃດປະມານ? ປະມານ 4 ຫາ 5,000 ກີບ. ໂອເຄ ແລ້ວກະສ່ວນຫຼາຍນ້ອງ ຂໍໂທດເນາະ ນ້ອງຊື່ຫຍັງເນາະ? ຊື່ສ້ອຍ. ສ້ອຍບໍ່? ແລ້ວສ້ອຍ ນ້ອງມານີ້ແຕ່ລະມື້ມາຊຸມື້ບໍ່? ມາເຮັດຫຍັງ ຫຼືວ່າ ມາແລ່ນ ມາແລ່ນເນາະ ມາຍ່າງ. ຄັນວ່າສະຖານນີ້ກະຄ້າຍກັບບຶງທາດຫຼວງເນາະ. ອັນນີ້ກະຖ່າຍໃຫ້ຫຼາຍຄົນທີ່ວ່າບໍ່ເຄີຍມາບຶງທາດຫຼວງ ໂດຍສະເພາະຄົນຢູ່ຕ່າງປະເທດ. ໃນນາມອ້າຍເອງກະລາວແຄນາດາເນາະ. ຂອບໃຈນ້ອງສ້ອຍທີ່ອະທິບາຍໜ້ອຍໜຶ່ງ. ໂດຍ ສະແດງວ່າແລ້ວມາຊຸມື້ນີ້ນ້ອງຊິໃຊ້ເວລາມາແລ່ນແຕ່ລະເທື່ອຈັກຊົ່ວໂມງ? ຈະຢູ່ທີ່ປະມານ 1 ຫາ 2 ຊົ່ວໂມງ. ແມ່ນບໍ່? ຕາມທີ່ເຮົາມີເນາະ. ໂດຍ ມັກບໍ່ລະ? ມັກ. ຢູ່ໃກ້ຢູ່ບໍ່? ນ້ອງຈະຢູ່ແຖວຫຼັກ 8 ແຖວຈີນາຍໂມ້. ອໍ ຈີນາຍໂມ້ເນາະ. ໂດຍ ໂອເຄ ນັ້ນກໍຂໍໃຫ້ມ່ວນຊື່ນ. ໂດຍ ເພາະວ່າເຂົາຢາກວ່າ ເອົາຄົນແທ້ໆເດ້ ຖ່າຍແຕ່ຖ້າອາດຊິປອມເນາະ. ເອົາ ຈັ່ງໃດກໍນ້ອງສະບາຍດີ ຂໍຂອບໃຈຫຼາຍ. ເປັນນ້ອງຊ່ອຍເຮົາມາແລ່ນເນາະ ກໍແບບນັ້ນ ກໍແລ່ນໄປແລ່ນມາ ມາອອກກຳລັງກາຍ ຄ້າຍໆກັບສວນລຸມພິນີ ຖ້າວ່າຢູ່ໃນກຸງເທບ. ຈອດລົດນີ້ຊິປະມານ 5,000 ກີບ ຕາມທີ່ຊິມາແລ່ນນະ ກໍຖືວ່າໝົດມື້ລະ ແຕ່ວ່າສ່ວນຫຼາຍກໍໄດ້ຢູ່ໝົດມື້ ແຕ່ຕາມເຮົາມີເວລາເນາະ ເຮົາມີເວລາເຮົາກໍຢູ່ດົນ. ເຈົ້າໜ້າທີ່ ສະບາຍດີ ຂໍສຳພາດໜ້ອຍໜຶ່ງ ມາຈາກລາວແຄນາດາມີເດຍນະ. ອັນນີ້ສ່ວນຫຼາຍນີ້ເປັນສະຖານທີ່ຈອດລົດແມ່ນບໍ່ເຈົ້າ? ໃຫ້ເຈົ້າຂອງ ເຈົ້າຂອງບໍ່? ເອົາມາເຈີເຖົ້າແກ່ນ້ອຍເຮົາເອງເນາະ. ສະບາຍດີ ຊື່ຫຍັງເນາະ? ຊື່ຕາ. ຊື່ຕາ ຕາກອບ ໄອ້ຟີດ. ອັນນີ້ເພິ່ນກໍຄາວຽກຄາງານເນາະ. ໂອເຄ ເຈົ້າ ເອົານີ້ກໍໄດ້. ອັນນີ້ກໍໄດ້ບໍ່? ເອົາ ໃຜເວົ້າເກັ່ງມາເລີຍ. ແລະ ຂໍໂທດ ຈອດລົດມື້ໜຶ່ງເທົ່າໃດເນາະ? ເກັບເທົ່າໃດ? ແບບວ່າ 5,000 ກີບແມ່ນບໍ່? ແປວ່າລາຄາດຽວກັນ ຈອດໄດ້ຈັກຊົ່ວໂມງເນາະ? 9 ໂມງ 10 ໂມງ. 9 ໂມງເນາະ ຕາມ ແລ້ວອັນສະຖານນີ້ແມ່ນເຂົາເຈົ້າເອີ້ນບຶງທາດຫຼວງແມ່ນບໍ່? ເຈົ້າ. ແລ້ວສ່ວນຫຼາຍເຂົາເຈົ້າຊິມາຫຍັງ? ໝາຍເຖິງນ້ອງໆໜຸ່ມໆ ຫຼັກໆກໍມາແລ່ນ ມາແລ່ນເນາະ. ຄັນເວົ້າຕົງກໍຄືສວນລຸມພິນີເນາະ ຄັນຢູ່ກຸງເທບເນາະ ຄ້າຍໆກັນຕາມແຕ່ເຂົາຊິມາ. ໂອເຄ ນັ້ນກະ ອັນນີ້ເຮົາກໍຖ່າຍ ຂຶ້ນມາພີ້ເລີຍ ສົດໆ ທີ່ວ່າມີຫຍັງປ່ຽນໄປເນາະ ຫຼືວ່າເຂົາເຈົ້າເຮັດຫຍັງ ເຮັດແບບໃດ. ຂອບໃຈເດີ ຂອບໃຈຫຼາຍໆເຈົ້າ. ເອົາ ເຮົາກໍໄປຕໍ່ ບາງໝູ່ກໍເຂົາເຈົ້າມາຂາຍນ້ຳຂາຍນົມເນາະ. ເອົາງ່າຍໆ ກໍຖືວ່າເຂົາເຈົ້າມາທ່ຽວຫຼິ້ນສະບາຍດີ. ຮັລໂຫຼ ສະບາຍດີນ້ອງ. ຈາກລາວແຄນາດາມີເດຍເນາະ ຕົງຕາຍຖ່າຍທອດຜ່ານຢູທູບ ເຟສບຸກ. ແລະ ຂໍໂທດ ພວກນ້ອງນີ້ຊຸມື້ ມາຊຸມື້ຢູ່ບໍ່? ມາບາງມື້. ບາງມື້. ແລ້ວມື້ນີ້ມາເຮັດຫຍັງເນາະເຈົ້າ? ມາຍ່າງຫຼິ້ນ. ມາຍ່າງຫຼິ້ນບໍ? ແລ້ວມານີ້ມ່ວນບໍ່? ມ່ວນ. ແລ້ວສ່ວນຫຼາຍຊິມາແຕ່ລະເທື່ອຈັກຊົ່ວໂມງ? 2 ຊົ່ວໂມງ. ອູ້ ກໍຫຼາຍເຕີບນະ 2 ຊົ່ວໂມງ. ແມ່ບໍ່ຮ້າຍບໍ່? ເຮັດງານວຽກງານບ້ານແລ້ວລະບໍ່? ໂອເຄ ນັ້ນກໍຂໍຊື່ນ້ອງເດີ ຊື່ຫຍັງເນາະ? ຊື່ມິວ. ຊື່ມິວ. ຊື່ໄທ. ຊື່ໄທ. ຊື່ມິວຄືກັນ. ໂອ້ ສອງມິວ ໜຶ່ງໄທເນາະ. ໂອເຄ ພວກເຈົ້າຮຽນຍັງຢູ່ໂຮງຮຽນໃກ້ບໍ່? ອໍ ປ.ເທົ່າໃດແລ້ວເນາະ? ຢູ່ ມ.5. ມ.5. ມ.5 ຄືກັນ. ມ.5 ສຸດຫ້າເບິດເນາະ. ເອົາ ຂໍໃຫ້ມ່ວນຊື່ນ. ເຈົ້າ ກໍສະບາຍດີນ້ອງນຸ່ງເຮົາທັງຫຼາຍເດີ. ເຈົ້າ ນ້ອງໆເຮົາມານັ່ງຫຼິ້ນແລ່ນຫຼິ້ນເນາະ ຢູ່ບຶງທາດຫຼວງ ແລ້ວກໍຮູ້ສຶກວ່າຄຶກຄັກ ມີຄົນເລີ່ມມາເລີ່ມໄປຫຼາຍ. ເອົາ ບ່າວໜຸ່ມບ່າວອາຍຸກໍມີ ມັກທີ່ສຸດກໍຄືມີຕົ້ນຕານນະ ຄືບູລະວາ ຢູ່ຄາລິຟໍເນຍ ແຊນດີເອໂກ. ເບິ່ງ ອາຊິມີໃຜ. ສະບາຍດີ. ມາຫຍັງເນາະມື້ນີ້ ຂໍຖາມແດ່? ມາຫຼິ້ນກິລາ. ໂອເຄ ອັນນີ້ຈາກທາງລາວແຄນາດາມີເດຍເດີ ມາຖ່າຍທອດໂດຍກົງ ແຕ່ວ່າຖ່າຍບັນຍາກາດຊິເຫັນໝົດທຸກຄົນຢູ່ແຄນາດາ ອາເມລິກາ. ເຈົ້າ ແລ້ວຊຸມມາຊຸມື້ບໍ່ເຈົ້າ? ບາງມື້ມາ. ໂອເຄ ແລ້ວ ອາທິດໜຶ່ງມາສອງ ແມ່ນບໍ່? ອາທິດໜຶ່ງມາສອງເທື່ອເນາະ. ແລ້ວສ່ວນຫຼາຍມາອອກກຳລັງກາຍຊື່ໆແມ່ນບໍ່? ໂດຍ. ແລ້ວກະມັກບໍ່ ທີ່ວ່າຈະມີບຸນບຶງທາດຫຼວງ ມັກບໍ່? ມັກ. ແລ້ວຄັນມັກແລ້ວ ຄັນຕາມໃຈເຈົ້າຢາກໃຫ້ເຂົາມີຫຍັງເຮັດດີຂຶ້ນເນາະ? ຢາກໃຫ້ປັບປຸງໃຫ້ມັນສະອາດງາມຕາ. ໃຫ້ສະອາດງາມຕາ. ມັນກະມັກຄືກັນ ເພາະວ່າໄປຍ່າງເບິ່ງເຫັນແຕ່ພລາສຕິກເຕັມໄປໝົດເນາະ. ແລະອີກຢ່າງໜຶ່ງທີ່ຢາກໃຫ້ມີຫຍັງອີກບໍ່ ນອກຈາກເກັບໃຫ້ສະອາດດີນະຮະ? ໃຫ້ຄົນມາຍ່າງຫຼາຍໆ ອອກກຳລັງກາຍ. ເນາະ ເພາະວ່າອ້າຍມາຍ່າງມື້ວານນີ້ຕອນສວຍ ວ່າໝົດປະເທດລາວມີແຕ່ຂ້ອຍບໍ່ຍ່າງຄົນດຽວ ແຕ່ວ່າມາ ນີ້ອາກາດດີເລີຍເນາະ ບັນຍາກາດດີເລີຍ. ແມ່ນໆ ແລ້ວຄົນມາຍ່າງຫຼາຍ. ໂອເຄ ແລ້ວມານີ້ມາໄກບໍ່ເຈົ້າ? ບໍ່ ບໍ່ໄກ ຢູ່ໂພນປາເປົ້ານີ້. ໂອ້ຍ ໂພນ ຈັກນາທີຄັນຂີ່ລົດມາ? 10 ນາທີ. 10 ນາທີກໍໂອເຄເນາະ. ໂອເຄ ນັ້ນກໍຂໍໃຫ້ມ່ວນຊື່ນ ອອກກຳລັງກາຍເດີ. ຂໍຂອບໃຈຫຼາຍທີ່ໃຫ້ເວລາກັບລາວແຄນາດາມີເດຍ. ສະບາຍດີ. ໂອເຄ ເຮົາກໍໄດ້ຫຼາຍຄົນທີ່ວ່າສົດໆເນາະ ສຳພາດຄົນໂດຍຕົງ ໃຫ້ເຂົາເຈົ້າອອກສຽງອອກຫຍັງເອງເນາະ. ກໍມີຕາມນີ້ວ່າກໍຢາກໃຫ້ມີແບບວ່າສະອາດ ທີ່ຢາກໃຫ້ມີກໍຄືຫ້ອງນ້ຳ ເພາະວ່າມື້ວານນີ້ໄປຫ້ອງນ້ຳນີ້ ໂອ້ໂຫ ແບບວ່ານອກຈາກໃຊ້ບໍ່ໄດ້ເຕັມ ນ້ຳກໍບໍ່ມີ. ອັນນີ້ກໍອາດຊິຂຶ້ນກັບຜູ້ເບິ່ງແຍງເນາະ ຫຼືວ່າເຈົ້າໜ້າທີ່ ອາດຈັ່ງໃດເຮົາກໍຕາມຄຳ ສະນັ້ນເທົ່ານີ້. ຊັ້ນເຮົາຫາເວລາບໍ່ຮູ້ວ່າ ສະບາຍດີ. ມາຂໍຖາມທາງຜູ້ບ່າວເນາະ ຈາກລາວແຄນາດາມີເດຍເດີເຈົ້າ ຖ່າຍທອດສົດຜ່ານເຟສບຸກ ຢູທູບເນາະ ໃນນາມລາວແຄນາດາມີເດຍ. ຂໍໂທດ ມື້ນີ້ມາຫຍັງເນາະ? ໂອ້ ມື້ນີ້ມາອອກກຳລັງກາຍເນາະ. ມາອອກກຳລັງກາຍ ໂດຍ ມາຍ່າງຢູ່ບຶງ ຫາກໍມາມື້ແລກຄືກັນ. ມື້ແລກບໍ່? ໂດຍ ແມ່ນແຫຼະ. ໂອ້ ເພາະວ່າຂ້າພະເຈົ້າກຳລັງມາຈາກຕ່າງແຂວງຈັ່ງຊີ້ນະ. ໂອ້ ມາແຕ່ຕ່າງແຂວງ. ໂດຍ ແມ່ນແຫຼະ. ມາແຕ່ແຂວງໃດເນາະ? ຂໍໂທດ. ມາແຕ່ແຂວງອັດຕະປື. ໂອ້ ອັດຕະປື. ເພາະວ່າທິດແລ້ວນີ້ອ້າຍກໍໄປອັດຕະປືເດ້ ແຕ່ວ່າໄປບໍ່ຮູ້ໃຜ ໄປນັ່ງຢູ່ຄິວລົດບັສເກືອບ 3 ຊົ່ວໂມງ. ວັນນີ້ນັ່ງໄປນັ່ງມາກໍພໍດີເຫັນເຈົ້າໄຊເສດຖາທິລາດ ໂດຍ ຢູ່ແຖວ ກໍເລີຍ ກໍໄດ້ເທົ່ານັ້ນລະ. ໂອ້ ຢູ່ເມືອງໄຊເສດຖາບໍ່? ແມ່ນ ນັ່ງລົດແຕ່ວຽງຈັນໄປຮອດອັດຕະປື ບໍ່ຮູ້ຈັກໃຜນະ. ກະນັ່ງໄປນັ່ງມາກະພໍດີເຫັນນັ້ນກະໄປໄຫວ້ ໂອ້ ມາໄກອີ່ຫຼີເນາະ. ຂໍໂທດເດີ ຊື່ຫຍັງເນາະ? ຂ້າພະເຈົ້າຊື່ດາວ. ຊື່ດາວ? ໂດຍ ແມ່ນແຫຼະ. ອັນນີ້ກະອ້າຍແສງດາວຄືກັນເດ້. ດາວກັບດາວເດ້. ໂດຍ ເຈົ້າ ຂອບໃຈ. ມື້ນີ້ເຈົ້າເປັນດາວແລ້ວກັນ. ໂດຍ ແລ້ວກະເພິ່ນມາແຕ່ອັດຕະປື ແລ້ວຜູ້ນີ້ເດ້ ມາແຕ່ໃສເນາະ? ຂໍໂທດຫຼາຍໆ. ເຈົ້າ ຂ້າພະເຈົ້າມາແຕ່ແຂວງສາລະວັນ. ອັນນີ້ກໍບ້ານນ້ອງໜຸ່ມເຮົາອີກ. ອັນນີ້ກໍຫາທີ່ອັດຕະປືເລີຍໄປສາລະວັນ. ແມ່ນ ແປວ່າຕົງເມືອງສາລະວັນເລີຍແຫຼະເນາະ. ເຈົ້າ ເຈົ້າ ແລ້ວມານີ້ມາທ່ຽວບໍ່ ຫຼືມາເຮັດວຽກບໍ່ເຈົ້າ? ພວກເຮົາມາຮຽນຕໍ່ເຈົ້າ. ໂອ້ ເປັນນັກວິທະຍາໄລ. ເຈົ້າ ສຸຂະພາບ. ສຸຂະພາບ. ເຈົ້າ ມື້ນີ້ມາອອກສຸຂະພາບ. ມາອອກສຸຂະພາບ ເພື່ອສຸຂະພາບ. ກໍດີຄືກັນ. ແລ້ວຮຽນຢູ່ໂຮງຮຽນໃດເນາະ? ຢູ່ມະຫາວິທະຍາໄລສຸຂະພາບແພດສາດ. ໂອເຄ ບໍ່ແມ່ນໂຕຊື່ເກົ່າແມ່ນດົງໂດກບໍ່? ບໍ່ ບໍ່ ແມ່ນເຈົ້າ. ແລ້ວຮຽນຫຍັງເນາະເຈົ້າ? ເຮົາຮຽນສາຍແພດປິ່ນປົວ. ໂອ້ ເປັນແພດ ເປັນໝໍບໍ່? ເຈົ້າ. ໂອເຄ ກໍດີໃຈນຳ ເພາະວ່າແພດຢູ່ນີ້ ຄັນເວົ້າເຖິງແຄນາດາ ແພດນີ້ຂາດຫຼາຍເດີ. ແຕ່ວ່າສ່ວນຫຼາຍມີແຕ່ຟີລິບປິນ ໝໍຟີລິບປິນ. ຖ້າມີໂອກາດກໍສຶກສາເບິ່ງວ່າ ແຄນາດາຕ້ອງການໝໍແພດຫຼາຍທີ່ສຸດ ອາດຊິມີໂອກາດ. ເອົາ ຂໍຂອບໃຈນ້ອງ. ເຈົ້າ. ຊື່ຫຍັງກໍອີກເທື່ອໜຶ່ງ? ຊື່ໂຕ້ເຈົ້າ. ຊື່ໂຕ້ ມາຈາກສາລະວັນເນາະ. ສາລະວັນ. ເຈົ້າ ເຮົາໄປມາແລ້ວ ໄປວ່ານັກຂ່າວວ່າຕ້ອງໄປເບິດ. ເອົາ ຈັ່ງໃດກໍຂໍສະບາຍດີຊາວພີ່ນ້ອງສາລະວັນເນາະ. ເຈົ້າ. ນີ້ນ້ອງໜຸ່ມມາແຕ່ສາລະວັນ. ອັນນີ້ເປັນໝູ່ກັນບໍ່ເຈົ້າ? ເຈົ້າ ເປັນໝູ່ກັນ. ແລ້ວມາແຕ່ແຂວງໃດເນາະ? ຈຳປາສັກ. ຈຳປາສັກ. ແມ່ນ ໃກ້ຄຣີມຂອງເນາະ. ແມ່ນ ໃກ້ຄຣີມຂອງ. ມີແຊໆສາວບໍ່ ຢາກຖາມສະບາຍດີຈາກຈຳປາສັກ? ຮະ? ຫຍັງເກາະ? ມີໝູ່ ມີຄູ່ ມີແຊ ມີສາວບໍ່ ຢາກຖາມສະບາຍດີ? ໂອ້ ສະບາຍດີພີ່ນ້ອງ. ຊື່ຫຍັງເນາະ? ສາວຈຳປາສັກ. ຮະ? ຊື່ຫຍັງເກາະ? ຊື່ແມັກ. ຊື່ແມັກ. ໂອ້ ຊື່ຝຣັ່ງເນາະ. ເອົາ ນີ້ກໍເຈີນ້ອງແມັກມາຈາກ ອີ່ຫຍັງເກາະ? ຈຳປາສັກ. ຈຳປາສັກ. ແມ່ນ. ໃກ້ຄຣີມຂອງເນາະ. ເອົາ ກໍຂໍໃຫ້ມ່ວນຊື່ນ ຂໍຂອບໃຈຫຼາຍໆເດີ. ໂດຍ ເຈົ້າ ຂອບໃຈ. ແຄນາດາມີເດຍເນາະເຈົ້າ. ເຮົາກໍໄປກັນຕໍ່ ອັນນີ້ກໍໄດ້ຫຼາຍຂໍ້ມູນມາຈາກນ້ອງໆໜຸ່ມໆ ເນາະ ແລ້ວກໍເຮົາຊິຂ້າມຟາກທາງໄປ ຄົນກໍເລີ່ມມາຫຼາຍໆເຕີບແລ້ວ. ໂອ້ ເອົາໄປແລ້ວກໍມີແຕ່ເທ່ໆເດ້. ເອົາ ເຮົາກໍມາຈັບເບິ່ງ ມີລົດໃຜເນາະ ບໍ່ຮູ້. ເອົາ ສະບາຍດີນ້ອງໜຸ່ມ ມາແຕ່ໃສເນາະ? ວຽງຈັນບໍ? ຄົນວຽງຈັນເນາະ. ໂອເຄ ມາອອກກຳລັງກາຍ. ອັນນີ້ເຮົາກໍບໍ່ຮູ້ຈັກໃຜ. ຂໍສະບາຍດີ ຈາກລາວແຄນາດາມີເດຍເນາະ ຖ່າຍສົດຜ່ານເຟສບຸກ ຢູທູບ. ໂອ້ ສະບາຍດີ. ສະບາຍດີ. ໂດຍ ອັນນ່າ ນ້ອງຊື່ຫຍັງເນາະ? ຊື່ອະນຸສາ. ອະນຸສາ ຊື່ງາມເນາະ. ນ້ອງອະນຸສານີ້ຢູ່ວຽງບໍ່ເຈົ້າ? ຢູ່ ດຽວນີ້ບໍ່? ເຈົ້າ. ແມ່ນໆ ຢູ່ວຽງ. ໂອເຄ ເປັນຄົນວຽງເນາະ. ບໍ່ ບ້ານເກີດແມ່ນຢູ່ໄຊຍະ. ໄຊຍະບູລີ. ແມ່ນເຈົ້າ. ເໜືອບໍ່ເຈົ້າ? ໄຊຍະບູລີ. ແມ່ນ ເໜືອ. ໂອເຄ ແລ້ວມື້ນີ້ມາເຮັດຫຍັງເນາະເຈົ້າ? ມາອອກກຳລັງກາຍ ມາແລ່ນ. ໂອເຄ ມາຊຸມື້ບໍ່? ອາທິດໜຶ່ງປະມານສາມເທື່ອ. ໂອເຄ ຕາມທີ່ເຮົາມີເວລາເນາະ. ໂດຍ. ແຕ່ວ່ານ້ອງກໍມາສາມເທື່ອກໍໂອເຄຫຼາຍເຕີບເນາະ. ໂດຍ. ອອກກຳລັງກາຍ ແລ້ວມັກບໍ່ບຶງທາດຫຼວງ? ກໍໂອເຄຢູ່. ໂອເຄ ແລ້ວຄັນນ້ອງວ່າຢາກໃຫ້ມີເພີ່ມເຕີມ ຫຼືວ່າອັນໃດທີ່ວ່າຢາກໃຫ້ມີນີ້ ນ້ອງຄິດວ່າຢາກໃຫ້ມີຫຍັງເພີ່ມເຕີມ? ຢູ່ໃນນີ້ບໍ່? ແມ່ນແລ້ວເຈົ້າ. ຄິດວ່າບ່ອນຈອດລົດທີ່ດີກວ່ານີ້. ໂອ້ ບ່ອນຈອດລົດທີ່ດີກວ່ານີ້. ແມ່ນ ເພາະວ່າມັນລົດທ່ຽວຕະຫຼອດນະ ເວລາແລ່ນຫຍັງມັນບໍ່ຄ່ອຍສະດວກປານໃດ. ໂອ້ ແປວ່າຢາກໃຫ້ບ່ອນຈອດລົດລຽບຮ້ອຍເນາະ. ແມ່ນ ແລ້ວກໍຫ້ອງນ້ຳ. ແລ້ວກໍນີ້ກໍຄືກັນ ແປວ່າເຮົາເວົ້າຕົງກັນກໍ ອ້າຍມາມື້ວານນີ້ຫ້ອງນ້ຳຢ່າງໜ້ອຍກໍຕ້ອງມີ. ໂດຍ. ແລ້ວກໍສະອາດແດ່. ໂດຍ. ແລ້ວກໍນ້ຳກໍໄຫຼແດ່ເນາະ. ແມ່ນໆ ແປວ່າເຂົ້າໄປເບິ່ງນີ້ ແປວ່າໃຊ້ກໍບໍ່ໄດ້ ນ້ຳກໍບໍ່ໄຫຼ. ແມ່ນໆ ແຕ່ຄິດວ່າຫ້ອງນ້ຳຄວນຊິມີຫຼາຍກວ່າເດີມເນາະ. ໂດຍ. ຫຼາຍກວ່າເກົ່າ. ໂອເຄ ຂອບໃຈ. ໂດຍ ນ້ອງ ຂອບໃຈ ເນາະ. ຈັ່ງໃດກໍຂໍສະບາຍດີ. ໂດຍ ສະບາຍດີ. ຢຸດ. ฮัลโหล สวัสดีครับ ได้ยินเสียงคุยภาษาไทยใช่ไหมครับ ขอสัมภาษณ์นิดหน่อยได้ไหมครับ ผ่านลาวแคนาดามีเดียนะครับ ไม่สัมภาษณ์ เดี๋ยวเอาหัวหน้า ท่าทางมีแต่คนอายใช่ไหม ครับ สวัสดีครับ ชื่ออะไรครับ ชื่อหนึ่งครับผม ชื่อหนึ่ง แล้วคุณพี่มาแต่เมืองไทยหรือเปล่าครับ ใช่ครับ อ๋อ แล้วมานี่เป็นงานหรือว่ามาเที่ยว ทำงานครับ อ๋อ ทำงาน และเป็นยังไงถ้าเรามาเทียบกับสวนลุมพินี ที่นี่ บึงธาตุหลวงนี่ครับ ก็โอเคนะครับ โอเค โอเคใช่ไหม ครับผม ใช่ แล้วมาเยอะไหมครับ มากี่ครั้งแล้ว โอ้ ประจำอยู่ครับ ประจำใช่ไหม ใช่ครับ มาประจำครับ ນີ້ ທ່ານີ້ຂໍ້ມູນຈະເຍອະກວ່າ ທຽບກັບສວນລຸມນີ້ ສວນລຸມໃຊ່ໄໝ? ເອົາ ຍັງໄງກໍ ເຮົາກຳລັງຮິດ ກຳລັງຮິດໄທ. ໂອເຄ ນັ້ນກໍຂອບຄຸນພີ່ທີ່ໃຫ້ເວລາສຳພາດນິດໜ່ອຍຄັບ ຄັບຜົມ ຈາກລາວແຄນາດາມີເດຍຄັບ ຜ່ານຊ່ອງ YouTube and Facebook ແລ້ວກໍຖ່າຍທອດທົ່ວອາເມລິກາ ແຄນາດາ ຄັບ ແລ້ວກໍວັນນີ້ພໍດີໄດ້ຍິນສຽງພີ່ໆນ້ອງໆ ເຮົາມາຈາກເມືອງໄທ ໃຊ່ຄັບ ແລ້ວກໍຢາກຂໍຖາມໜ່ອຍຄັບ ຄັບຜົມ ມາບຶງທາດຫຼວງນີ້ຊອບຍັງໄງຄັບ? ຊອບຍັງໄງເຫລອ? ຄັບຜົມ ຈິງໆແລ້ວອະ ຄັບຜົມ ຕ້ອງບອກວ່າມັນເປັນສະຖານທີ່ທີ່ໃກ້ກັບທີ່ທຳງານມາກກວ່າ ໂອ້ ກໍຄືໃກ້ກັບແຫຼ່ງທີ່ເຮົາທຳງານ ໂອເຄ ແລ້ວກໍມີຖະໜົນ ມີບຶງອະໄລໃຫ້ວິ່ງອອກກຳລັງກາຍ ຄັບຜົມ ຄັບຜົມ ເພາະວ່າຖ້າເກີດຈາກຕົງນີ້ໄປເທົ່າທີ່ຜົມດູອະ ມັນກໍໄມ່ມີອະ ເໝືອນກັບວ່າສວນສາທາລະນະຂອງທີ່ນີ້ອະ ໃຊ່ ຍັງມີນ້ອຍນະຄັບ ແຕ່ສິ່ງທີ່ຢາກຈະໃຫ້ມີກໍຄືວ່າ ໂອເຄ ໃນບຶງທາດຫຼວງອະ Yes ຄວນຈະມີເລນສຳລັບໃຫ້ເຂົາວິ່ງຫຼືເດີນທີ່ປູດ້ວຍຢາງ ໂອເຄ ໝາຍເຖິງມອກດີໆວ່າຄົນວິ່ງຕົງໄຫນ ລົດ ໃຊ່ ຈັກກະຍານໄປຕົງໄຫນ ໃຊ່ ໃຊ່ ໂຣເລີເຣ ໃຊ່ ໄປຕົງໄຫນ ໃຊ່ ເຮົາເຄີຍໄປສວນລຸມນະ ວ່າ ເຄີຍໄປໃຊ່ໄໝ? ໄປນັ່ງຢູ່ນັ້ນໝົດວັນ ຖ້າເກີດສວນລຸມກໍຈະກວ້າງກວ່ານີ້ ຮອບໜຶ່ງຂອງສວນລຸມເນີ້ຍ ໂອ້ ໃຊ່ໄໝ? ປະມານ 3 ກິໂລກວ່າ ສ່ວນຮອບໜຶ່ງຂອງທີ່ນີ້ອະ ໂອ້ ນີ້ ມັນ 2 ໂລ 2 ໂລ 3 ຂໍ້ມູນພີ່ໃຫ້ນີ້ດີມາກ ເພາະເຮົາໄມ່ຄິດວ່າອັນນີ້ ແບບແລກໆ ຜົມມາດູ ເອະ ນີ້ໃຫຍ່ກວ່າສວນລຸມຫຼືເປົ່າ? ທີ່ນີ້ເລັກກວ່າ ອໍ ແຕ່ວ່າສວນລຸມນີ້ກີ່ກິໂລຄັບ? 3.7 ກິໂລ 3.7 ບຶງທາດຫຼວງນີ້ 2.3 ໂອ້ ຄຸນພີ່ນີ້ກໍຮູ້ດີນະນີ້ ນັ້ນສົມເປັນຫົວໜ້າທີມຫຼືເປົ່າຄັບ? ໃຊ່ຄັບ ຫົວໜ້າທີມ ອໍ ເປັນຜູ້ ຫົວໜ້າໃຫຍ່ ອະໄລນະ ອຳນວຍການ ເປັນຜູ້ອາວຸໂສກວ່າ ອາວຸໂສກໍໄດ້ ເຖົ້າກວ່າ ເຖົ້າກວ່າ ແລ້ວຄຸນພີ່ມານີ້ໃນນາມບໍລິສັດຕົວເອງ ຫຼືວ່າມາທຳຄອນແທຣັກກັບບໍລິສັດລາວຄັບ? ຄອນແທຣັກ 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 ໃຊ່ຄັບ ສາຂາໄຫນຄັບ? ຄອມພິວເຕີ ຫຼືວ່າ ອໍ ເປັນສ່ວນຂອງໂປຣດັກຊັນ ໂປຣດັກຊັນ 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 ຄວາລິຕີ ແອນ ໂປຣດັກຊັນ ຄຸນນະພາບກັບການຜະລິດ ໂອເຄ ແລ້ວກໍມາໃຫ້ພີ່ນ້ອງລາວເຮົາທຳຍັງໄງເພື່ອການໂປຣດັກຊັນຈະດີຂຶ້ນ ເອຟຟິເຊິນຊີ ໂອເຄ ປະສິດທິພາບ ໂອເຄ ແລ້ວກໍດູເລື່ອງຂອງຄຸນນະພາບດ້ວຍ ໂອເຄ ແລ້ວທີມງານທີ່ມາລວມວ່າສ່ວນມາກຈະກີ່ພະນັກງານຄັບ ທີ່ມາຈາກເມືອງໄທ? ຂອງເຮົາມີແຄ່ຫົກຄົນ ໂອ້ ຕອນນີ້ເລີ່ມຫົກຄົນໃຊ່ໄໝຄັບ? ຫົກທ່ານ ຫົກຄົນ ຫົກຄົນ ຫົກທ່ານກໍໄດ້ ຫົກຄົນກໍໄດ້ ໃຊ່ ແລ້ວບໍລິສັດນີ້ຈະເພີ່ມຈຳນວນພະນັກງານຂຶ້ນອີກໄໝຄັບ? ເພີ່ມສະເພາະພະນັກງານປະຈຳທີ່ນີ້ ກໍຄືພະນັກງານທີ່ເປັນຄົນລາວ ໂອ້ ໂອ້ ທີ່ເຮົາມີກຳລັງການຜະລິດທີ່ເພີ່ມ ແຕ່ຖ້າເປັນຄົນໄທເອງອະ ວິຊາການໄທໄມ່ໄດ້ເພີ່ມ ໂອ້ ເຂົາຈະໃຫ້ຈຳນວນຫົກຄົນ ຫົກຄົນໃຫ້ຄອບຄຸມໄດ້ທັງໝົດທັງໂຮງງານ ທັງບໍລິສັດ ນັ້ນແລ້ວກໍປະສານງານຕໍ່ໄປ ສ່ວນມາກຈະເປັນຄົນລາວ ໃຊ່ ເຂົ້າໃຈ ຄັບຜົມ ນັ້ນກໍຜົນສຸດທ້າຍກໍຂໍຊື່ເລ່ນໆກໍໄດ້ຄັບ ຊື່ອະໄລຄັບ? ກໍຊື່ເສີດນະ ພີ່ເສີດຄັບ ຄັບຜົມ ໂອເຄ ແລ້ວຍັງໄງກໍນອກຈາກມາລາວນີ້ ຊອບໄໝຄັບ? ໃນນາມ ແບບວ່າຫຼັງຈາກງານເສັດແລ້ວຊອບໄໝ? ຊອບຄັບ ຊອບ ຊອບຄົນ ວັດທະນະທຳ ແລ້ວກໍຄວາມເປັນກັນເອງຂອງຄົນລາວ ມີຄວາມເປັນພີ່ເປັນນ້ອງ ມັນເໝືອນກັບເຮົາຢູ່ໃນບ້ານດຽວ ໃຊ່ ໃຊ່ ເຮົາກໍເປັນພີ່ເປັນນ້ອງກັນເນາະ ໃຊ່ຄັບ ພາຍເຮືອມາແຕ່ສິບສອງພັນນາເນາະ ໃຊ່ ກໍໄປຊ້າຍໄປຂວາ ສ້າງຂອງໃຜຂອງມັນ ໃຊ່ ກໍດີໃຈດ້ວຍທີ່ໄດ້ເຫັນພີ່ໆນ້ອງເຮົາມາທ່ຽວ ແລ້ວກໍມາທຳງານຢູ່ລາວ ຄັບ ຍິນດີຄັບ ຍິນດີ ມາໃຫ້ຄວາມຈະເລີນການບໍລິການງານ ໂປຣດັກຊັນ ໃຊ່ຄັບ ໂອເຄ ຍິນດີດ້ວຍ ໄຮເທັກຫຼືເປົ່າຄັບ? ຊື່ບໍລິສັດ ໃຊ່ຄັບ ຊື່ ໂອ້ ໄຮເທັກ ໂອເຄ ເຂົ້າໃຈ ໂອເຄ ນັ້ນກໍຂອບໃຈມາກທີ່ໃຫ້ຂໍ້ມູນທີ່ເຮົາໄມ່ຮູ້ ໄດ້ ແຕ່ວ່າເຮົາເຄີຍໄປສວນລຸມ ຄັບ ແລ້ວກໍ ແລະນອກຈາກນັ້ນ ພີ່ຄິດວ່າກີ່ປີກວ່າທີ່ອົງການ ຫຼືວ່າບຶງທາດຫຼວງນີ້ຈະສຳເລັດ ພີ່ກະວ່າກີ່ປີນະຮະ? ຜົມວ່າຕ້ອງໄມ່ນ້ອຍກວ່າ 5 ປີ. ເຮົາເຫັນຢູ່ຮູບແມັກກາຊີນ ໂອ້ ສວຍດ້ວຍນະ ມີສະເຕດຽມເປັນກອງເຂົ້າໃຫຍ່ຢູ່ກາງ ທາງຊ້າຍກໍມີແຄນຕຶກຊ້າຍຕຶກຂວາ ແລ້ວວັນນັ້ນກໍຈະລໍດູ ໄມ່ຮູ້ກີ່ປີເຂົາຈະທຳໄດ້ ລໍດູເໝືອນກັນ ກໍຢູ່ໃນຊ່ວງຂອງການພັດທະນາ ກໍຈະມີທີ່ຈະເພີ່ມເຕີມກໍໃນເລື່ອງຂອງ ສວນສາທາລະນະທີ່ຈະອອກກຳລັງກາຍ ຜົມວ່າມັນມີນ້ອຍໄປ ເຂົາໜ້າຈະຫາເພີ່ມ ໃຊ່ ນະຄັບ ຜົມວ່າຖ້າເກີດທາງການ ຫຼື ທາງປະເທດລາວອະ ມອງແລ້ວກໍທຳເປັນສວນສາທາລະນະໄດ້ ມັນຈະມີການແຊร์ ຫຼື ແບ່ງຄົນ ຈຳນວນຄົນ ຄັບ ຄືໄມ່ໃຊ່ແບບຈາກຫຼາຍໆທີ່ກໍມາປະຈຸກ ມັນເໝືອນ ພໍມາຕົງນີ້ມັນກາຍເປັນທີ່ກະຈຸກຕົວ ຄັບ ແລ້ວເພາະວ່າຜົມເຄີຍເຫັນເຊັນທຣັລພາກ ໃຊ່ ແລ້ວກໍເຫັນແຊນຟຣານຊິສໂກພາກ ໂອ້ໂຫ ແບບວ່າມີຈາປານີສກາເດັນ ມີຢ່າງໂນ້ນຢ່າງນີ້ ຫຼາຍປະເທດມາລວມກັນ ໃຊ່ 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 ແລ້ວກໍ ໂອເຄ ດີມາກ ຄັບຜົມ ນັ້ນກໍຂໍຂອບຄຸນທີ່ໃຫ້ແບ່ງເວລາມາໃຫ້ຂໍ້ມູນກັບລາວແຄນາດາມີເດຍ ຂອບຄຸນນະຄັບ ສະຫວັດດີຄັບ ນີ້ກໍທີມງານຄຸນພີ່ເຂົານະ ສີ່ຫ້າຄົນ ເປັນຜູ້ຈັດການມາຊ່ວຍ ພັກຜ່ອນ ໂອເຄ ຫວັດດີຄັບ ນີ້ເພິ່ນກໍເປັນຄະນະມາຈາກເມືອງໄທເນາະ ເຂົາເຈົ້າຈ້າງມາສອນພະນັກງານຢູ່ເມືອງລາວ ກໍຖືວ່າເປັນຜູ້ໃຫຍ່ເນາະທີ່ມາສອນກັນ. ໂອ້ ເບິ່ງມື້ນີ້ນ້ອງເຮົາມາຊື້ຫຍັງ? ຂໍໂທດ ບໍ່ຮູ້ວ່າເປັນໃຜເນາະ. ຕີນ້ອຍ ຕີນ້ອຍ ອັນນີ້ພ້າວເຜົາ ຄືພ້າວເຜົາ. ໂອ້ ພ້າວເຜົາ ຈັ່ງຊັ້ນຈັ່ງຊີ້ ໂອ້ ດີຫຼາຍ. ອັນນີ້ກໍເປັນຫຼານຊາຍເຮົາເນາະ ທີ່ວ່າມານຳເພິ່ນນະມື້ນີ້ ເວົ້າຫຼິ້ນເວົ້າຫົວເດີ. ອັນນີ້ເພິ່ນກໍພາມາເບິ່ງດູລົດເພິ່ນງາມບໍ່ ລີໂວເດ້. ຈ້າ ກໍດີງາມເນາະ. ໂອ້ຍ ປີກໍເພິ່ນກໍເຮັດວຽກໃຫ້ອັນນ່າ ເປັນແຄັບເຕັນລາວແອລາຍເພິ່ນເດ້. ແມ່ນບໍ່ຕິ? ໂວ້ ຂອບໃຈ. ເບິ່ງດູ ເພິ່ນຊື້ຫຍັງມາໃຫ້ນະເຈົ້າ? ພ້າວເຜົາ ບັກພ້າວເຜົາຈາກບຶງຜາຫຼວງ. ໂອ້ ຕາເວັນກຳລັງງາມນະ ກຳລັງລົງ. ແລ່ນໄດ້ຮອບໜຶ່ງ ເພິ່ນກໍແລ່ນຮອບໜຶ່ງ. ແມ່ນບໍ່? ໂອ້ ໄດ້ຫຼາຍຂໍ້ມູນເຕີບເດ້. ແຊບຫຼາຍ ແຊບຫຼາຍ. ຖ່າຍເພິ່ນເບິ່ງ ເພິ່ນວ່າ ບັກພ້າວ ບັກພ້າວເຜົາ ບັກພ້າວເຜົາ ນ້ອງຕີຊື້ມາໃຫ້ ສາຍການບິນລາວນີ້ຊື້ໃຫ້. ເພາະວ່າເພິ່ນເຮັດຢູ່ລາວແອລາຍ ເພາະວ່ານ້ອງໆໜຸ່ມໆບິນລາວແອລາຍ ອາດຊິເຈີຕີຢູ່ສາຍການບິນລາວເນາະ ໄປກຸງເທບ ເກົາຫຼີ ຫຼືວ່າຮົງກົງ ເພິ່ນບິນໄປໃສແດ່ຕີ? ອັນນ່າ ໄປຈີນ ໄປຫວຽດ ໄປຈີນ ໄປຫວຽດ ໄປຄົບ ໄປແຄນາດາບໍ່? ມີບໍ່? ບໍ່ຮອດ ຍັງບໍ່ຮອດເທື່ອ. ບາງເທື່ອອາດມື້ໃດມື້ໜຶ່ງເນາະ. ເຈົ້າ ໄປເອງໄດ້ຢູ່. ເຊຍ ຂອບໃຈຫຼາຍ. ເອົາ ເຊຍນ້ອງເຮົາ ຂອບໃຈເດີ ບັກພ້າວເຜົາຈາກບຶງທາດຫຼວງເດີ. ເອົາ ສະບາຍດີ. ດູຫຼາຍໆ ມັນເຮຍ. ຊື່ນໃຈ ເຕັມດີ ເມື່ອກີ້.